ໜ່ວຍສະເພາະກິດລາດຊຸມນຸມເປີດເຜີຍວ່າ ວານນີ້ 13 ພຶດສະພາຄົມ ເວລາປະມານ 18 ນາລິກາ 40 ນາທີ ກອງທັບປົດປ່ອຍຊາດກະຫຼ່ຽງ KNLA ຮ່ວມກັບກອງກຳລັງອົງການປ້ອງກັນຊາດກະຫຼ່ຽງ KNDO ຂອງກຸ່ມ KNU ນຳກຳລັງເຂົ້າຍຶດທີ່ຕັ້ງຂອງທະຫານມຽນມາ ຖານຕານເຫຼ ອຳເພີແລງປອຍ ຈັງຫວັດຜາອັນ ລັດກະຫຼ່ຽງ ສະຫະພາບມຽນມາ ຊຶ່ງຢູ່ດ້ານຕົງຂ້າມບ້ານແມ່ຕ້ານ ໝູ່ 1 ຕຳບົນແມ່ຕ້ານ ອຳເພີທ່າສອງຢາງ ຈັງຫວັດຕາກ ຫ່າງຈາກແນວຊາຍແດນໄທມຽນມາປະມານ 7 ກິໂລເມດ. ຫຼັງຈາກການສູ້ຮົບນານກວ່າ 1 ສັບດາ, ທະຫານມຽນມານຳເຄື່ອງບິນຮົບຫຼາກຫຼາຍຊະນິດມາໂຈມຕີ ຖິ້ມລະເບີດຕະຫຼອດທັງວັນເພື່ອປ້ອງກັນຖານ, ແຕ່ໄມ່ສາມາດຕ້ານທານໄດ້. ໂດຍ KNLA ແລະ KNDO ສາມາດເຂົ້າຄວບຄຸມພື້ນທີ່ຍຶດຖານຕານເຫຼໄດ້ ພ້ອມທັງຕວດຍຶດອາວຸດຍຸດໂທປະກອນຂອງທະຫານມຽນມາໄດ້ຫຼາຍລາຍການ. ສ່ວນທະຫານມຽນມາທີ່ເຫຼືອໄດ້ທຳການຖອນຕົວ ຫຼົບໜີອອກຈາກຖານໄປ. ຂະນະດຽວກັນ, ໜ່ວຍສະເພາະກິດລາດມະນູ, ໜ່ວຍສະເພາະກິດກົມທະຫານພຣານທີ 35 ແລະ ໜ່ວຍສະເພາະກິດຕຳຫຼວດຕະເວນຊາຍແດນທີ 34 ໄດ້ເພີ່ມຄວາມເຂັ້ມຂຸ້ນໃນການລາດຕະເວນຕະຫຼອດແນວຊາຍແດນ, ພ້ອມນຳອາວຸດຍິງສະໜັບສະໜູນເຂົ້າທີ່ຕັ້ງຕາມແຜນຜະເຊີນເຫດ ເພື່ອປ້ອງກັນການລຸກລ້ຳອະທິປະໄຕຈາກກອງກຳລັງຕິດອາວຸດຕ່າງຊາດ ແລະ ດູແລຄວາມປອດໄພໃຫ້ແກ່ປະຊາຊົນໄທຕະຫຼອດ 24 ຊົ່ວໂມງ.